ए बऊ। काय एला बाबू? काय काजन ते पापडी हेते आसबास? दकानी बाबू, कुसमा टोंडाय, टोंडाय बलबा। ऐ नरक काया बाटे जागिरला, दकानी पिटी बाटे मार देलाचे, चुरचुरी जायचे, चुरचुरी जायचे बाबू। ओ, आयटा चुरचुरी गेला बलतेरला। मुई केने सकाले गादबा दोपरा लगडी रे भाई, आयटा काजे, आय। काय लगे लगडी आबास बाबू, केडगी ताय तो टाइम नाही, पटी टुटी काची काची दिन गोलानी। आय दिन आमे दकलु आई बोंदे गादतेरला, लगडी हेतेरला। दका बाबू, अलगा काके तोकी रे बास? आमे यार तमके नाची तोकी। दका। ए बऊ, नाना कने गेला? तो नाना नरक खाया बाटे जागिरला, तेकानी मार देलाचे, चुरचुरी जायचे, चुरचुरी जाय। कुसमा, कुसमा टोंडाय बलते रे वास्तव में। देखानी चुरचुरी गोला, हाय रे, हाय रे, हाय रे, हाय। देखानी चुरचुरी गोला, हाय रे, हाय रे, हाय रे, हाय। मारला धोकिया। मोके मारला रे, मारला रे, मोस बुढ़िया। आय मोर दिखाया दगनी, बाटे छेके मारला ते मोर दिखाया। मोके मारला रे, मारला रे, मोस बुढ़िया। मोके मारला रे, मारला रे, कुकुरोसिया। ଦୁଃଖ ସୁଖ ହେଲେ, ଛୁଆ ଡାକି ନେଲେ, ନାଇଁ ଗଲେ କେନ୍ତା ହେସି, ହାୟ ରେ, ନାଇଁ ଗଲେ କେନ୍ତା ହେସି। ସତେ ଆଇ କାଇ ବଇନ ଲୋକ, ଦୁଃଖ ସୁଖ ହେଲେ ମିଶା, ଆବୁ ଆଗରେ ରିସା ଏକା ଏତେ ରିସା ଆମର ଘର ନରକ ଖାୟା। କାଇଟା କାଜେ ମୁନୁଷକେ ଛାଡ଼ିକିନା ଯିବାରେ ତମ ମିଶା? କେନ୍ତା ବାବୁ, ମଦୁଆ ଲୋକକେ ନି ରହୁଆସ, କାର ଘର ବାଡ଼ିଟାରେ, କାଇ ତାନେ ପଲାଇ ପଲାଇ ବୁଲତେ ରହେଲେ, ବାଇଲେ ଟକି ଟକର ବୁଲବାର ଆଏ। ମୁଇ ଏକଲା ଗଲେ ଗାଁ ଜାତିର ମୁନୁଷ ମୋକେ ଆକା ରିସା ହେସି, ହାୟ ରେ, ମୋକେ ଆକା ରିସା ହେସି। ପିଠି ବାଟେ ଚୁରଚୁରି ଗଲା, ହାୟ ରେ, ହାୟ ରେ, ହାୟ ରେ, ହାୟ। ପିଠି ବାଟେ ଚୁରଚୁରି ଗଲା, ହାୟ ରେ, ହାୟ ରେ, ହାୟ ରେ, ହାୟ। ମାରଲା ଧକିଆ। ମୋକେ ମାରଲା ରେ, ମାରଲା ରେ, ବସ ବୁଡ଼ିଆ। ମୋକେ ମାରଲା ରେ, ମାରଲା ରେ, କୁକୁର ବସିଆ। ଗାଈ ଗୋଡ଼କେ ଦେଖି ହେନ୍ତି ଅଣ୍ଡ୍ରା କାଦେ, ବିବା ଦେଲା ମୋର ବୁଆ, ହାୟ ରେ, ବିବା ଦେଲା ମୋର ବୁଆ। ମୁନୁଷ ନାଇଁ ମିଲେ, ଟେଙ୍ଗୁଆରେ ଥିବେ, ନେଲେ ନେତାଇ ଛତା କଡ଼ିଆ, ହାୟ ରେ, ନେଲେ ନେ ତାଇ ଛଟା କଡ଼ିଆ। ଏ ବୋଉ। ନାଇଁ ରେ, ନରଖାୟା। ଏ ବୋଉ। କାଇ ଆଏ ବାବୁ? ଆଉର ନାନା କଇତେରଲା। କାଇ ବଲତେରଲା? ଆଉର ନାନାକେ ଦକଲାସ କନେ ତାର ଗୋଟେ ଦିନକେ ପଲେଇ ଆଇଲାସ କନେ। ତମକେ ଲାଜ ମିଶା ତ ଲାଗତା ବାବୁ, ତାକ ଡାଡ଼ି ମେଚା ଦକଲେ କୁକୁର ନା ପଚାରେ। କନେ ବଲଲା? ତାକା ଯେ ଦି ଦିଦି ମନ ତ ସାଟି ଦିରେ ନିଗୁଟାଇ ନିଗୁଟାଇ ଯା ବଲଲା। ଏବେ ଗିଜଡ଼ି ଦେବାତି କରଲା। ନଇରେ ତମର ଲାଗା ଲାଗି ଭିତରେ ଆସବାଇ କି? କେନ୍ତା ବାବୁ, ଉବରାଇ ଦେବା ଦେ, ଉବରାଇ ଦେବାଇ ତ, ଏବେ ଲାଗା ତ ରହେବା ତା ଗିଜଡ଼ି ବାତ। ମୁନୁଷ ନାଇ ମିଲେ ଟେଙ୍ଗୁଆରେ ତିବେ, ନେଲେ ନେ ତାଇ ଛଟା କଡ଼ିଆ, ହାୟ ରେ, ନେଲେ ନେ ତାଇ ଛଟା କଡ଼ିଆ। ଏଟା ଗାଇ ଚାଠିର ମୁନୁଷ, ହାୟ ରେ, ହାୟ ରେ, ହାୟ ରେ, ହାୟ। ଧୁଙ୍ଗିଆ ମୁଆ। ମୋକେ ମାରଲା ରେ, ମାରଲା ରେ ବସ ବୁଡ଼ିଆ। ମୋକେ ମାରଲା ରେ, ମାରଲା ରେ କୁକୁର ବସିଆ। କାଇ ବଲିସ ରେ କୁଦ୍ରି? କନ ବାରେ କଲା?